መርሐባ ብኩም ሐይሳም ወሐይሳት መተቅብለትና፣ ሰላመት ጀቀድም። እግል ለሰዓት ለዳለ አኽባር ቀበት ዐድ ወኻርጅ ቀድም እኩም። ሰልፍ አርእስ አኽባር። እት አቅሊም ምግብ ዲብ ሰዳይት ምህሮ ከረም ሻርኮ ለጸንሐው ደረሰ አትናያት ገብአት እሎም። ዲበ ሙዲርየት ሰንዓፈ ወራታት ሕፍዘት ማይ ወገማል ዕጨይ እግል ልትዓወት ሐድ 10 ሚልዮን ሸቅል ዳላ። መሕበር ደሐን ትራፊክ ጽርግያ ኤርትርያ እግል ደረሰ ገማል ከረም ተእሂል ተሀየበ። እትሓድ ኤውሮጳ ዲብ ሩስያ 18ይት ሐዳስ ደውረት መነዕ ቀረረ። እስራኤል ሚዛንየት ድፈዓ እብ ሐድ 12.5 ቢልዮን ዶላር እግል ተዓብዩ ክም ተሐበረት። መስር ወስዑድያ ዲብ ዕላቀተን ወተጠውራት ናይ መንጠቀትና አድገያ። ተፋሲል አኽባር። እት አቅሊም ምግብ ዲብ ሰዳይት ምህሮ ከረም ሻርኮ ለጸንሐው ደረሰ አትናያት ገብአት እሎም። ተፋሲሉ ምን መንሱር ዑስማን። እት አቅሊም ምግብ እት ሐን ዕዛል መሕበር መትሰዳዳይ አወላይት ደውረት ክድመት ወጠን ዲብ ሰዳይት ምህሮ ከረም እግል ደረሳ መአንብታይት ሻርኮ ለጸንሐው 140 ደረሳ ካልኣይት ደረጀት ዮም 18 ጁላይ እት ለገብአት ዓደት አትናያት ገብአ እሎም። ለአትናያት ለገብአ እሎም ደረሳ፣ 93 ምስል 38ይት ደውረት ክድመት ወጠን እስክ ሳዋ ለልትደረው፣ ለ47 ህዬ አንፋር 37ይት ደውረት ክድመት ወጠን ቶም። መስኡል ፈርዕ ተዕሊም አቅሊም ምግብ መምህር በላይ ሀብተጋብር እት ለአስመዐየ ከሊመት፣ ለምን ካልኣይ እስክ ሓምሳይ ፈስል ለደርሶ ወዲብ መጃል ምህሮ ሕሳብ ወእንግሊዝ ድዕፍ ለቦም ናይ ሰዲ በርናምጅ አትናያት ወመትሰዳዳይ ለለአተርድ ወለለአሰብቅ ሌጠ እንዴ ኢገብእ፣ ዲብ ፍገሪት ደረሳማ ለትትሐመድ እንዴ ገአት ክም ትረከበት ሸርሐ። ለዲብ ሒን ከረም ሰነት 2022 ዲብ መድረሰት መአንብታይት ዶገሊ እብ 405 ደረሳይ ለአንበተ በርናምጅ፣ እት ሰነት 2023 ዲብ አርበዕ መድረሰት ወ1967 ደረሳይ፣ እት ሰነት 2024 ዲብ 12 መድረሰት ወ2215 ደረሳይ፣ ዮም ዓመት ህዬ ዲብ 101 መድረሰት ወ23909 ደረሳይ ክም ወቀላ መምህር በላይ እብ ተውሳክ ሐበረ። ነፈር 37ይት ደውረት ክድመት ወጠን ላቱ ወኪል ደረሳ እብ ጀህቱ፣ ዲብ ሳዋት ለጸንሐው ዲብ ወክድ ሰዳይት ወመታብዐት አንፋር መሕበር መትሰዳዳይ አወላይት ደውረት ክድመት ወጠን ክም ኢትፈንቴት ምኖም ሐቆ ለሐበራ፣ ቀደም እላ ለአንበተው በርናምጅ ምስል ናይ ኩልየት ድሩሶም እንዳ አትጻበጠው ዲብ ሒን ከረም ክም ለአተላልዉ ገለድ በይአ። ለበርናምጅ እብ አሳስ እት ዮም 20 ጁን ሰነት 2022 ዲብ መጅተማዕ እንደ ትደሬካ ከደማት እግል ልትሀየብ እብ ለሐልፈት ፊና ክም አንበታ ለሐበራ መስኡል አርካን ቅዋት ድፋዕ ኤረትርያ ጀነራል ፊሊጶስ ወልደዮሃንስ፣ ምንላ መአንብተት 47 ነፈር 37ይት ደውረት ክድመት ወጠን፣ 25 4 ንቅጠት ታመት፣ ሐምስ 3.8 ለተርፈው ህዬ ምን 3 እስክ 3.6 ንቃጥ ክም አምጸአው እንደ ሐበረ፣ ኩለን መአሰሳት ሕኩመት እሊ በርናምጅ እግል ልትዓወት እብ ሕበር እግል ልክደማ ትፋና። ዲብ ደንጎባ፣ ለዮም ዓመት እስክ ሳዋ ለልትደረው 93 ደረሳይ ግሩሽ፣ ለናይ ዲግሪ ንቃጥ ለአምጸው አንፋር 37ይት ደውረት ክድመት ወጠን ህዬ፣ ጃእዘት ግሩሽ ወመዳልየት ተሀየበ። ዲብ ሙዲርየት ሰንዓፈ ዲብ መራክዝ ሸትል ገሎ ወዐደጣል እምባላኻ ሐድ 10 ሚልዮን ሸትል ዕጨይ ዱሉይ ክምሰል ሀላ ወኪል በዐል ሰልጠት ዕጨይ ወሐይዋን ከደን አሰይድ ዮሃንስ ዘካርያስ ሐበራ። ለ13 ጅንስ ሸትል 30 ምእታይት ዕጨይ አስል፣ 70 ምእታይት ህዬ አስሉ ለኢተአመረ ክምቱ እንዴ ሐበረ፣ ዲብ ሕፍዝ ለገብአ ዲቡ አካናት ወመዳንን ወዘሪባት ወመአሰሳት ክምሰል ልትሸተል አፍሀመ። በዐል መቅደረት ሸትል አሰይድ ነስረዲን ዑመር እብ ጀህቱ፣ እሊ እብ ደረጀት ሙዲርየት ለልትሸትል ሸትል አተላላይ ናይላ እብ ሰበብ ሰሪት ዕጨይ ለትደመረ አራዲ ዲብ በዲሩ እግል ለአቅብል ገብእ ለሀላ ጅህድ ክምቱ ሐቆ ለሐበረ፣ ወራታት ተውዜዕ ዕንቡት ክምሰል ሀላ ሸርሐ። መስኡል መርከዝ ሸትል ዐዲ አጣል እምባላኻ ሰይድ ታደሰ ተወልደ ብርሃን እብ ጀህቱ፣ ምን ሰልፍ ናይ ወርሕ ጁላይ እንደ አንበታ እስክ ክፍለት ኦገስት እት ክል ሖል አላፍ ሸትል ዕጨይ እብ ሸዐብ፣ ጄሽ ወደረሰ ክምሰል ልትሸተል ምናተ፣ ዋጅብ ዐቅቢት ወመራዐየት ሰበት ኢትገብእ እግሉ፣ ክመ ልትሐዘ ፍገሪት ክምሰል ኢትትረከብ ምኑ እንደ ሐበረ፣ ክል ጀሀት መራዐየት ወዐቅቢት ለትከሰ ጀሀት መዳሊት እግል ቲደ ተሐሰበ። ዲብ ሳልሳይ ከበር እግል ንትዓዴ ቱ። መሕበር ደሐን ትራፊክ ጽርግያ ኤርትርያ ምስል ፖሊስ ትራፊክ እቅሊም ምግብ እንደ ተዓወነ፣ እግል 375 ምሻርከት ወራታት ደረሳ እግል ገማል ታሂል ሐሸሞት ቀዋኒን ትራፊክ ሀባ። ቃይድ ፖሊስ ትራፊክ እቅሊም ምግብ ሜጀር ሀብተ ገብሩ፣ ደረሳ ለአርአው ሕስር እንደ ሐመዳ፣ ለረክበው ደሩስ ዲብ ሐን ትራፊክ ጽርግያ እብ ፍዕል እግል ለአርአው ህዬ ትፋና። አሚን ዓም መሕበር ደሐን ትራፊክ ጽርግያ አሰይድ እስቲፋኖስ ሀብተማርያም እብ ጀህቱ፣ ለተእሂል እግል መደት 10 አምዕል ክምሰል ተሀየበ እንደ ሐበረ፣ ዲብ ሐሸሞት ቀዋኒን ደሐን ትራፊክ ለቡ ዶር ቀሊል ክምሰል ኢኮን አብርሃ። ሙደራእ መዳርስ ካልኣይት ደረጀት በሐር ቀየሕ ወበርካ እብ ጀህቶም፣ ደረሳ ዲብ መትነፈዖት ደሐን ትራፊክ ጽርግያ ፈዛዐት ሙጅተማዕ እግል ትትወቀል እግል ልክደሞ፣ መትነፈዐት ጽርግያ ሄኒ እግል ልትዓወኖ ምስሎም ተሐሰበ። ለደረሳ ምስል አንፋር ፖሊስ ትራፊክ እንደ ተዓወነው፣ ምን ዮም 18 ጁላይ እንደ አንበተው፣ ዲብ ሸቁል እግል ልትፈረሮ ክምሰልቱመ እሙር ሀላ። ኢጠቢዐታይ ብጥረት ገሮብ ሚን አድም አሳስ ወጀዕ ዔጻት ክምሰልቱ ተሐበረ። ተፋሲል እሊ ከበር እሊ ምን ሳልሕ እድሪስ ገማ። ዲብ አምዕላይት ሐያትና ለእንወድየ ኢጠቢዐታይ ብጥረት፣ አግደ ሰበብ ውጃዕ ተሓታይ ዔጻት ከምታ፣ ዲብ እስብዳልየት ከረን ሐኪም ዓም ዶክቶር አማኑኤል ገብረትንሳኤ ሐበራ። ውጃዕ ዔጻት አመታ ኢተአመረት ወዳይም ሕማም ከምቱ፣ እብሊ ለልትዐዘቦ ህዬ ሑዳም ከም ኢኮን ለሐበራ ዶክቶር አማኑኤል፣ እት ወክድ ስካብ፣ ዐፍሽ ዶል እንረፌዕ፣ እት ወክድ ግሳየት፣ መኪነት ዲብ እንሰውግ፣ ከምሰሉመ እት ወክድ ዕምስና ለዋጅበት ብጥረት በጠርነ ምን ገብእ፣ ውጀዕ ዔጻት እብ ዓመት፣ ውጀዕ ተሓት ክፋል ዔጻት ህዬ እብ ፍንቱይ እግል ንዳፍዑ ከም እንቀድር አብርሃ። አትኖኖት ስጃረት፣ አክረሾት አው ህዬ ግዝፍ ምን ቅያስ ወለዐል፣ ሻፍግ ነቃስ ሚዛን ገሮብ፣ እብር ከምሰሉመ ዲብ አንሳት ለልትርኤ ኢኒዛም ሆርሞናት፣ መትረባሽ ወድቁጣት ዐቅል፣ ዐፍሽ ክቡድ ርፍዓት፣ ካጥየት ገበይ ብጥረት ወዲብ ሐቴ አካን እግል መደት ረያም ግሳየት ምነ አግደ አስባብ ውጃዕ ዔጻት ከምቱም ሐበራ። ዶክቶር አማኑኤል እንደ አትላ፣ ተዐብ ወቀሲን እገር፣ ኢመራቀበት ሽን ማይ ወከደን፣ ዲብ ዕምር 50 ሰነት እግል ልሳድፍ ለቀድር ለልትርኤ ውጀዕ ዔጻት፣ ሐዝ፣ ከምሰልሁመ ውጃዕ ዲብ ወክድ ላሊ ምንላ እንትባህ ለለትሐዝዮም አሻይር ከምቶም እንደ አሸራ፣ ምስል ለትፈናተው ዳይም ሕማማት፣ እልትሃባት ክልኦት ወእልትሃባት ርሕማ ምስሉ ለልትጻበጥ ከምቱ አፍሀማ። ውጀዕ ዔጻት ምን ዓለጆት ዳፍዖቱ ከም ቀልል እንደ ሸርሐ ህዬ፣ ፈዛዐት እግል ትትወቀል ወእብ ሐብሬ ናይ ሰብ መቅደረት ሐረከት ገሮብ ውድየት ምህም ዶር ከም ቡ አትፋቀዳ። ዔጻት ምን ረአስና እስክ ምግሳይነ ለልትመደድ እንክር ግራ ለትጸብጥ ክፋል ገሮብ እት ገብእ፣ ሜዛን ወሸክል ገሮብነ ለራቅብ ዔማት አው መርከዝ ናይ ለትፈናተ በአዊ አው አስራር እንደ ገብአት፣ ምን ሐንገል እስክ ክሉ ገሮብ ለሐብሬ ኤሌክትሮኒካይ ለትሓልፍ ወእትብ ዔጻት እንደ ከምከመት ለትጸብጥ ምህም ክፋል ገሮብ ታ። እት እቅሊም ምግብ መክተብ ተዕሊም ዲብ ሙዲርየት ጋላ ነፍሒ 12 አዋልድ አንሳት ለብእቶም 14 ፈዳብያ ሙደርሲን መአንብታይት ወምግባይት ወካልኣይት ደረጀት ጃእዘት ሀባ። ዮም 17 ጁላይ ለገብአት ዓደት መስኡል መክተብ መምህር ዳንኤል ሰሎሞን ለጀዋእዝ ለነስአው ሙደርሲን እብ አሳስ መምርሒታት ውዛረት ተዕሊም ዲብ ሕፍዝ ለአተንከበ አግቡይ እንዳ ገብአ፣ ሱፐርቫይዘራት ሙደርሲን ወደረሰ ለሀበው ተስዊት ዲብ ወግም ለአተ ክምሰልቱ ትሸርሐ። መስኡል መታብዐት ካልኣይት ደረጀት መዳርስ እቅሊም ምግብ መምህር ዮሃንስ ሰሎሞን እብ ጀሀቱ፣ እግል ፈዳብያ ሙደርሲን ለተሀየበ ጀዋእዝ ምን ኬንላ ዲብ ሰብ ጃእዘት ለከልቁ አትናያት ወራታት ደሪስ ወአድረሶት እብ ጅንስ እግል ልትሓየስ እተ ለገብእ ጅህድ ዶር ክምሰል ቡ ሐበረ። ጀዋእዝ ለትከበተው ገዳይም ወሐዳይስ ሙደርሲን እተ ለሀበው ረአይ፣ ወጠን ለትሸንን እቦም መዋጥኒን እግል ልፍረው እተ ለገብእ በርናምጅ እብ መትሰባል ክምሰል ከድሞ ህዬ አከደው። መክተብ ተዕሊም ሙዲርየት ጋላ ነፍሒ፣ 39 ረውደት ለብተን እብ ዓመት 68 መአሰሳት ተዕሊም ከምክም። እምበል እሊ፣ እተ አምዕል መሕበር ጎማት ወጌማም ሸቁል ሰነት ድራሰት 2024 ወ2025 ናይለ ሙዲርየት ክምሰል ገብአ ወኪል ኤሪና ሐበረ። ዲብ መዲነት ዐሰብ ደሐን ነብረ ለአረከዘ ተእሂል፣ ምን 11 አስክ 14 ጁላይ እግል ሙደራእ ደዋይሕ፣ አንፋር ለጅነት ወወካይል ሙአሰሳት ሀይበት ከደማት ወብዕዳም ተሀየበ። ለፈርዕ ናይለ አቅሊም ከደማት ለትነዘመ ተእሂል ፈሀም ሙጅተማዕ ዲብ ሐን ደሐን ነብረ፣ ድድ አንፋስ ዲብ ነብረ ለመጽኦ መደረት ናይ ሕበር መዳፍዐት ባልዒን ወለቡ መናፍዕት ደሐን ሐይዋን ወእንታጆም ክምሰልሁመ ዶር አድውየት ሐይዋናት ዲብ ነብረ ለረከዘ ዐለ። ምስል ፈርዕ ሐርስ አሰይድ መሐመድ ዐብዱረሕማን እተ አስመዐ፣ መስኡል ፈርዕ ሐርስ አሰይድ መሐመድ ዐብዱረሕማን እተ ለአስመዐ ከሊመት፣ ዲብ መንፈዐት ወመደረት ድድ አንፋስ ለህሌት ፈዛዐት እግል ትትወቀል፣ እብ ሰበብ ኢራትዐት ገበይ መትነፍዖት ድድ ባልዒን ወመትሻቀይ ድድ ባልዒን ለተለ ብቆት ክስሐ እግል ልትሸነክ ምህም ክምሰልቱ አብርሀ። መሻርከት እብ ጀሀቶም፣ ፈዛዐት አሳስ ሰበት ተ፣ እለ ሸብህ መሓደራት ወተእሂል እግል ልትነዘም አትፋቀደው። ኸበር እስትሽሃድ። ገዲም ሙናድል ሌተና ኮሎኔል ታፈረ ተክለወልዲ ገብረታትዮስ ሻውሽ፣ እት ዮም 17 ጁላይ ዲብ 71 ሰነት ዕምሩ እብ ሕማም አስተሽሀደ። ዲብ ወርሕ ጁን ሰነት 1974 ዲብ ቅዋት ሸዕብያ ተሕሪር ኤሪትርያ ለአልተሐቀ ሙናድል ታፈረ ተክለወልዲ፣ ዲብ መደት ንዳል እግል ሕርየት፣ ዲብ ውሕዳት ጄሽ ቅታል፣ ዝቤ፣ ውሕዳት መዋሰላት፣ ሐቆ ሕርየት ህዬ ዲብ ክፈል ዴሽ 525 ወሎጂስቲክ እንደ ገብአ፣ እብ ለትፈናተ ሰልጣት መስኡልየት እግል ሸዕቡ ወወጠኑ እብ መትሰባል ለከድመ ምሒርባይ ቱ። ሸሂድ ታፈረ ተክለወልዲ በዐል ፈራዕ ወአብ ስስ ውላድ ቱ። ዓደት ቀብሩ ህዬኒ ዮም 18 ጁላይ ሰር ምዕል ዲብ መቅበረት ምሔርበት አስመረ ተመት። ውዛረት ድፋዕ ቅያደት ጄሽ ሸዕቢ ኤሪትርያ እብ እስትሽሃድ ገዲም ሙናድል ታፈረ ተክለወልዲ ሻውሽ ለትሰመዐ ሐዘን ዲብ ሸርሕ፣ እግል ዓኢለቱ፣ ለያም ንዳሉ ወመሻቂቱ ኤማን ለሀበኩም ትብል። ሓይሳም መተቅብለትና ዲብ አክባር ካርጅ እግል ንትዐዴ። እትሓድ ኤውሮጳ ዮም 18 ጁላይ ዲብ ሩስያ 18ይት ሐዳስ ደውረት መነዕ ቀረረ። መስኡለት ቃኑን ካርጅ እትሓድ ኤውሮጳ ካጃ ክላስ እተ ለሀበቱ ሸርሕ፣ ውዛራ ካርጅየት ለእትሓድ ዲብ መዲነት ብራስልስ እተ ለወደው እጅትማዕ ዲብ እትፋቅ ክምሰል በጽሐው ሐበረት። ለመነዕ እተይ ጣቀት፣ ብኑክ ወመሳንዕ ዐስከርየት ሩስያ ክምሰልሁመ ክጡጥ ጋዝ ኖርድ ስትሪም ለአመመ ክምሰልቱ ልትሐበር ሀላ። እምበል እሊ፣ ለመነዕ ዐውል እሊ ለኢጫረ ቤትሮል እግል ኦሮት በርሚል ዲብ 47.6 ዶላር አንቀሶት ለከምክም ክምቱ ተአመረ። እትሓድ ኤውሮጳ ለይማም እግል ልስበት ቀደም እለ ለወደዩ ጀርቤ እብ ሰበብ መቃወመት ስሎቫክያ ወሃንጋሪ ክምሰል ፈሽለ ልትአመር። ለእትሓድ ዲብ ሩስያ እበ ለወደዩ መነዕ ትሪልዮናት ዶላራት ለልትዋገም ከሳር እቅትሳድ ክምሰል ጀረ ዲቡ ተቃሪር ለሐብሮ። እስራኤል እት ሰነት 2025 ወሰነት 2026 ሜዛንየት ድፋዓ እብ ሐድ 12.5 ቢልዮን ዶላር እግል ተዓብዩ ክምሰልቱ ውዘራእ ማልየት ወድፋዕ እት ዮም 17 ጁላይ እተ ለአፍገረው ሸርሕ ሐበረው። ለሜዛንየት ሐዳስ ውዘራእ ድፋዕ እግል አምን ደውለት ምህም ላቱ ሻፍግ እትፋቅ ዝቤ እግል ልግበእ ለሰደ ክምሰልቱ ሰብ መዝ ለደውለት እንደ አሸረየ ወሳይል እዕላም ሐበረየ። ወዚር ማልየት እተ ለሀበዩ ሸርሕ፣ ለሜዛንየት ሐዳስ መዳሊት አምን እብ ኩሉ ጀዋንብ ለትሰዴ ወዲብ ቅጣዕ ቀዛ ገብእ ለሀለ ሐርብ ትሩድ ለከምክም ክምቱ ሸርሐ። አዜዶት ሜዛንየት ዐስከርየት ምስለ ዲብ ቅጣዕ ቀዛ ትወድዩ ለህሌት ዐመልየት ዐስከርየት ለልትጻበጥ ክምሰልቱ ልትሐበር ሀላ። እስራኤል እት 7 ኦክቶበር ሰነት 2026 ዲብ ቅጣዕ ቀዛ ናይ ጀው ወአርድ ህጁማት ፋይሕ ምን ተአነብት ወሐር ዐስከርያይ መጃላ ክምሰል ትወቀለ ተቃሪር ለሐብሮ። ለደውለት ዲብ ቅጣዕ ቀዛ ትወድዩ ለህሌት ሐርብ ሻምል ዝያድ 75,000 ፈለስጢንይን ክምሰል ትቀተለው ወዝያድ 133,000 ክምሰል ጃርሐው ልትሐበር። መስር ወስዑድያ ዲብ ዕላቀት ክልኤ ለደውለት ወምህም ተጠውራት ናይ መንጠቀት ለረከዘ ህድግ ወደያ። ለድወል እሊ ህድግ እሊ ለወደያ ወዚር ካርጅየት መስር በድር ዐብዱልዓጢ፣ ዮም 17 ጁላይ ምስል ወዚር ካርጅየት ስዑድያ መልክ ፈይሰል ቢን ፈርሓን ዐብደላ ዲብ መዲነት አልዓለሜን ዲበ ለወደው ህድግ ቱ። ዲብለ ህድግ ለውዘራእ ዕላቀት ክልኤ ለደውለት እግል ትተረድ እብ ጀህት ድወሎም ለህሌት መዳሊት እብ ድግማን ሐቆ ለአከደው፣ ዲብ ፈለስጢን፣ ሱዳን፣ ሊብያ ወሱርያ ልትረአ ለሀላ ተጠውራት ጌመመው። ወዚር በድር ዐብዱልዓጢ እተ ለሀበዩ ሸርሕ፣ ደውለቱ ዲብ ቅጣዕ ቀዛ አብጠሮት ዘብጥ እግል ልግበእ ወብዝሒ ራድኢት ሸዐብ እግል ልትአከድ ትወድዩ ለህሌት ትሉሉይ ጅህድ ወደሐ። መስር ቅጣዕ ቀዛ ምን ጀዲድ እግል ትጠወር ለከስስ ወዕለ እዲነ እግል ትትሐደር ክምሰልቱመ ሸርሐ። እሊ ክእነ ዲብ እንቱ፣ ለውቁላም ዲፕሎማሲን እስራኤል ዲብ መደት ቅሩብ ዲብ ሱርያ ለወዴቱ ህጁም ጣይራት እንደ ሰቀው፣ ምን ሰነት 1967 እንደ አንበተው ጻብጠቱ ለህሌት አራዲ ሱርያ እግል ትፍገር ወስያደት ወምልክየት ሱርያ እግል ተሐሽም ተሐሰበው። ከግድም ሐይሳም ወሐይሳት መተቅብለትና፣ እግል እለ ሳዐት ለንዳለ አክባር ቀበት ዐድ ወካርጅ ዲብላ ትማም ህሌና። መታብዐትኩም ዲብ ሐምድ፣ አርእስ አክባር እንዴ ደገምኮ እግል እሳረሕ ምንኩም። እት አቅሊም ምግብ ዲብ ሰዳይት ምህሮ ከረም ሻርኮ ለጸንሐው ደረሰ አትናያት ገብአት እሎም። ዲብ ሙዲርየት ሰንዓፈ ወራታት ሕፍዘት ማይ ወዕጨይ እግል ልትወቀል ሐድ 10 ሚልዮን ሸትል ዳላ። መሕበር ደሐን ትራፊክ ጽርግያ ኤርትርያ እግል ደረሰ ገማል ከረም ተእሂል ሀበ። እትሓድ ኤውሮጳ ዲብ ሩስያ 18ይት ሐዳስ ደውረት መነዕ ቀረረ። እስራኤል ሜዛንየት ድፋዐ እብ ሐድ 12.5 ቢልዮን ዶላር ክምሰል ተዓብዩ ሐበረት። መስር ወስዑድያ ዲብ ዕላቀተን ወተጠውራት ናይ መንጠቀት ሀድገያ። ደሐን አምሰት።